ኦሪት ዘልደት ምዕራፍ 6። ወኮነ ሶበ አኀዙ ይብዝኁ ደቂቀ ሰብእ በዲበ ምድር ወተወልዳ ሎሙ አዋልድ ላህያት። ወሶበ ርእዩ ደቂቀ እግዚአብሔር ከመ ሠናያት እማንቱ አዋልደ ሰብእ ነሥኡ ሎሙ አንስትያ እምእለ ኀረዩ። ወይቤ እግዚአብሔር ኢይነብር መንፈስየ ላዕለ እጓለ እመሕያው ለዓለም እስመ ዘሥጋ እሙንቱ ወይኩን መዋዕሊሆሙ 120 ዓመተ። ወሀለዉ እለ ያርብሕ በእማንቱ መዋዕል ውስተ ምድር። ወእምድኅሬሁኒ ሶበ ቦኡ ደቂቀ እግዚአብሔር ኀበ አዋልደ ሰብእ ወለዳ ሎሙ። ወእሙንቱኒ ኮኑ እለ ያርብሕ እለ እምፍጥረተ ዓለም ዕደው እለ አስመዩ ስመ። ወሶበ ርእየ እግዚአብሔር ከመ በዝኀ እከዮሙ ለእጓለ እመሕያው ላዕለ ምድር ወበኵሉ ጊዜ ውስተ እኪት ወኵሉ ሕሊናሆሙ ውስተ እከይ እምንእሶሙ በኵሉ መዋዕሊሆሙ። ወነስሐ እግዚአብሔር እስመ ገብሮ ለእጓለ እመሕያው ላዕለ ምድር ወሐለየ። ወይቤ እግዚአብሔር እደመስሶ ለእጓለ እመሕያው ዘገበርክዎ እምገጸ ምድር እምሰብእ እስከ እንስሳ ወአራዊት ወአዕዋፈ ሰማይ ወዘይትሐወስ እስመ ነሳሕኩ በእንተ ዘገበርክዎ። ወኖኅሰ ረከበ ሞገሰ በቅድመ እግዚአብሔር። ወከመዝ ውእቱ ፍጥረቱ ለኖኅ። ወብእሲ ጻድቅ ውእቱ ወፍጹም ወእምልደቱ አሥመሮ ለእግዚአብሔር። ወወለደ ኖኅ ሠለስተ ደቂቀ ሴም ወካም ወያፌት። ወማሰነት ምድር በቅድመ እግዚአብሔር ወመልአት ዐመፃ። ወርእያ እግዚአብሔር ለምድር ከመ ማሰነት ወከመ አማሰኑ ፍኖቶሙ በዲበ ምድር ኵሉ ዘሥጋ። ወይቤሎ እግዚአብሔር አምላኩ ለኖኅ ጊዜሁ ለእጓለ እመሕያው በጽሐ ቅድሜየ እስመ መልአ ዐመፃ ዲበ ምድር እምኔሆሙ ወናሁ አነ እደመስሶሙ እምድር። ወግበር ለከ ታቦተ እንተ ዕፅ ርብዕተ ወትቀብኣ እንተ ውስጣ ወእንተ አፍአሃኒ በፒሳ። ወከመዝ ትገብራ 300 በእመት ኑኃ ወ50 በእመት ርኅባ ወ30 በእመት ቆማ። ወመስኮተ ግበር ለይእቲ ታቦት። ወሶበ በጽሐት ለተፈጽሞ አሐቲ እመት እንዘ ትተርፍ ግበር ህየ ኆኅታ ውስተ ገቦሃ። ወግበር ላቲ መዓርጋተ ተጽራኃ ወተሥላሰ ግበር። ወናሁ አነ አመጽእ ማየ አይኅ በዲበ ምድር ወእደመስስ ኵሎ ዘሥጋ ዘቦ መንፈሰ ሕይወት ዘሀሎ ላዕለ ምድር ወዘሀሎ መትሕተ ሰማይ ወይመውት ኵሉ ዘሥጋ። ወአቀውም ኪዳንየ ምስሌከ ወትበውእ አንተ ውስተ ታቦት ወብእሲትከ ወደቂቅከ ወአንስትያ ደቂቅከ ምስሌከ። ወእምኵሉ እንስሳ ወአዕዋፍ ወዘይትሐወስ ወእምነ ኵሉ አራዊት ወእምኵሉ ዘሥጋ ታበውእ ምስሌከ ውስተ ታቦት ተባዕተ ወአንስተ። እምኵሉ አዕዋፍ ዘይትሐወስ በበዘመዱ ወእምኵሉ እንስሳ በበዘመዱ ወእምኵሉ አራዊተ ምድር በበዘመዱ ይበውኡ ኀቤከ በበክልኤቱ ከመ ይሴሰዩ ምስሌከ ተባዕተ ወአንስተ። ወንሣእ ለከ እምነ ኵሉ መባልዕት ዘይሴሰዩ ወአስተጋብእ ኀቤከ ወይከውነከ መብልዐ ለከ ወለኵሎሙ አራዊት ወእንስሳ። ወገብረ ኖኅ በከመ አዘዞ እግዚአብሔር አምላኩ።